ກີ້ກໍຊິກິນບໍ່ແບບນີ້? ກິນໄປນຳກັນເລີຍ. ສະໄໝເປັນກົດໄຫຼຍ້ອນແຮງໆ ໜັກໆ ນະ ໝາກກ້ວຍກິນມື້ລະຫວີກໍມີ ຈົນກ້ວຍນີ້ກິນ ກ້ວຍນ້ຳວ້າກິນທຸກວັນນະທຸກຄົນ ແຕ່ວ່າເປັນຫຍັງ ສາວເດືອນເລີຍວ່າ ເອີ ເຮົາກິນກ້ວຍບໍ່ຂາດ ກິນກ້ວຍບໍ່ຂາດອີ່ຫຼີ ເປັນຫຍັງມັນຄືນານເຊົາແທ້ ພີ່ໂກສົນ. ແຕ່ກ່ອນສາວເດືອນເປັນໜັກ ກິນກ້ວຍແບບນີ້ລະ ກິນຕະຫຼອດ ກິນຊຸມື້ນະຄະ ກິນຊຸມື້ ມື້ລະ 10 ໜ່ວຍ 10 ກວ່າໜ່ວຍກໍມີ ກັບອາຫານຢ່າງອື່ນອີກນະ ບໍ່ໄດ້ລວມກັບກ້ວຍ. ກໍເລີຍມາຄິດວ່າ ເອ ເຮົາຄືກິນກ້ວຍຊຸມື້ຢູ່ ເປັນຫຍັງລຳໄສ້ ຫຼືວ່າທ້ອງເຮົາມັນກໍຄືບໍ່ຄ່ອຍດີຂຶ້ນ ເປັນຈັ່ງໃດນໍ ສາວເດືອນເວົ້າ ກໍເລີ່ມທໍ້. ຂະໜາດກິນກ້ວຍສຸກຊຸມື້ ກໍໝໍກໍວ່າດີ ວ່າດີ ເປັນຫຍັງມັນຄືຍັງມີອາການ ມັນຍັງມີອັນນັ້ນອັນນີ້ອີກຢູ່ ສາວເດືອນຄິດຫັ້ນນະ. ບໍ່ໄດ້ເຊົາງ່າຍໆ ພີ່ນ້ອງເອີຍ ບໍ່ໄດ້ເຊົາງ່າຍໆ. ກິນເປັນເດືອນ ກ້ວຍ ເດືອນສອງເດືອນ ກ້ວຍສຸກແບບນີ້ລະ ຊື້ມາເປັນເຄືອ ມາຢາຍໄວ້ ພີ່ນ້ອງ ຢາຍໄວ້. ສາວເດືອນຢູ່ນີ້ເນາະ ຍາຍເພິ່ນກໍປູກກ້ວຍ ເພິ່ນ ສາວເດືອນກໍຮັບຊື້ນຳເພິ່ນປະຈຳ ເອົາມາເທື່ອລະສອງເຄືອ ເຄືອນີ້ສຸກ ເຄືອນີ້ສຸກ ກິນບໍ່ທັນບາດນີ້ ມີແຕ່ເຈົ້າຂອງກິນ ລູກກໍບໍ່ຄ່ອຍກິນ. ໄລຍະແລກໆ ເຂົາກໍຊິກິນນຳເຮົາຢູ່ ແຟນກໍກິນຢູ່ ບັດນີ້ມັນຫຼາຍເກີນໄງ ມັນມີຕະຫຼອດ ມັນບໍ່ຂາດແໝ ເຂົາກໍເບື່ອ. ເຮົາປ່ວຍ ເຮົາກໍຕ້ອງກິນ ກິນລະບັດນີ້ມື້ລະຫວີກໍມີ ໄດ້ນັ່ງກິນເຊົ້າ 10 ກວ່າໜ່ວຍ ແລະ ບ່າຍ 10 ກວ່າໜ່ວຍກໍມີ. ເວລາໃດຄຶດຢາກເອົາມາກິນ ເວລາໃດເຮັດ ບໍ່ໄດ້ຈຳກັດພີ່ນ້ອງ. ກ້ວຍ ກິນຈົນວ່າເປັນລິງ ເວົ້າງ່າຍໆ ເປັນລິງນ້ອຍ ກິນກ້ວຍຊຸມື້. ກິນກ້ວຍຊຸມື້ ບັດມັນຊິເຊົາ ມັນເຊົາຄາດຽວ. ຕອນມັນບໍ່ເຊົາເຮັດຈັ່ງໃດມັນກໍບໍ່ເຊົາ ບໍ່ວ່າຊິກິນກ້ວຍມື້ລະເປັນຫວີມັນກໍບໍ່ເຊົາທ້ອງ ພີ່ນ້ອງເອີຍ. ມັນໃຊ້ເວລາ ຄຸນໝໍວ່າມັນໃຊ້ເວລາເດີ ມັນບໍ່ໄດ້ເຊົາງ່າຍໆ ມັນໃຊ້ເວລາອີ່ຫຼີ. ເຮົາກິນຢູ່ປະຈຳ ມັນກໍຍັງບໍ່ເຊົາຢູ່ ມັນກໍບໍ່ເຊົາດອກ. ບັດມັນຊິເຊົາ ມັນເຊົາຄາດຽວ ມັນເຊົາເອງຂອງມັນເລີຍ. ແຜໃນກະເພາະອາຫານ ກົດໄຫຼຍ້ອນ ມັນເຊົາຂອງມັນເອງເລີຍ. ບັດມັນຊິເຊົາ ຈັກເຊົາຍາມໃດ ເຮົາຮູ້ໄດ້ແຕ່ວ່າເຮົາກິນເຂົ້າແຊບ. ເລື່ອງຂອງເລື່ອງວ່າເຮົາເຊົາຫຼືບໍ່ເຊົາ ກໍຄືວ່າອາການມັນຊິບອກວ່າເຮົາຫິວເຂົ້າ ທ້ອງມັນຊິເຮັດໃຫ້ເຮົາຫິວເຂົ້າ ໂອ້ ຫິວເຂົ້າເດ້. ເຮັດໃຫ້ເຮົາຫິວເຂົ້າ ໂອ້ ຢາກເຂົ້າ ບາດນີ້ກິນເຂົ້າໄດ້ຫຼາຍ ການຂັບຖ່າຍກໍດີ ບາດນີ້ນອນກໍຫຼັບ ນັ້ນລະເຂົາເອີ້ນວ່າເຊົາແລ້ວ. ຖ້າລະບົບຮ່າງກາຍມັນເປັນແບບນີ້ນະ ຄືອາການດີຂຶ້ນ ຄືວ່າເຊົາແລ້ວ. ແຕ່ຖ້າກິນແລ້ວກໍນອນກໍບໍ່ຫຼັບ ທ້ອງກໍອືດ ຖ່າຍກໍບໍ່ເປັນ ຖ່າຍກໍຍາກ ຍ່ອຍກໍຍາກ ອືດທ້ອງ ຍັງບໍ່ເຊົາ ອາການຍັງໄມ່ຫາຍນະຄະ. ຄັນກິນແລ້ວແຊບ ໂອ້ຍ ກິນລະແຊບເດ້ ແຊບ ກິນຍາມໃດກໍບໍ່ອີ່ມ ຍາມນັ້ນແຊບແຮງ. ນັ້ນລະ ລຳໄສ້ດີຂຶ້ນແລ້ວນະຄະ ອາການດີຂຶ້ນແລ້ວລະ. ກິນແລ້ວນອນຫຼັບດີ ຊິແຮງດີຄັກ ແຮງດີແຮງ. ແຕ່ຕອນນີ້ກໍຍັງດີຂຶ້ນຫຼາຍ ພີ່ນ້ອງ ດີຂຶ້ນຫຼາຍ ແຕ່ຖາມວ່າເຊົາບໍ່? ຍັງບໍ່ເຊົາ ຍັງບໍ່ເຊົາດອກ. ຄັນກັບໄປກິນພວກເຜັດ ພວກອັນຂອງໝັກດອງ ຂອງທີ່ເພິ່ນອັນບອກ ກໍຊິກັບມາເປັນອີກຄືເກົ່ານັ້ນລະ. ເພາະຊ່ວງນີ້ເຮົາກຳລັງເປັນຊ່ວງຟື້ນຟູຮ່າງກາຍເນາະ. ໃຫ້ມັນຈັກປີສອງປີຕໍ່ໄປພຸ້ນລະ ຈັ່ງຊິວ່າເຊົາ ໂດຍທີ່ໄມ່ມີອາການກົດໄຫຼຍ້ອນນັ້ນແຫຼະ ຄືວ່າເຊົາແລ້ວ. ເຊົາກໍຍັງບໍ່ກ້າກິນໝາກພິກດອກພີ່ນ້ອງ ເຊົາບໍ່ກ້າກິນໝາກພິກ.